ରାଧା ମାଇ ଆସିଥିଲେ, ତାଙ୍କର ନାଁ ଗାଁ କହିକିରି ଯାଇଛନ୍। ଆମେ ବି ଆମର ନାଁ ଗାଁ ଟିକେ କହେମା ଆର୍ ଯିମା। ଆର୍ ସେ କେନ୍ତା ବତରେ ଯିମା, ବାବରେ, କେନ୍ତା ବତରେ ନାଁ କହେମା, ଗୁଟେ ନୂଆ ଗୀତଟେ ଗାଏମା, 2026ର ଗୁଟେ ଗୀତଟେ। ଆଚ୍ଛା, ଆଚ୍ଛା, ଆଚ୍ଛା। ବାବରେ, କେନ୍ତା ବତରେ ଯିମା? ଏ ମୁଇଁ ତ ଦୁଃଖୀର ଧନ, ମୁଇଁ ଦୁଃଖ ନାଶନ। ଏ ମୁଇଁ ତ ଦୁଃଖୀର ଧନ, ମୁଇଁ ଦୁଃଖ ନାଶନ। ଆରେ ଦୁଃଖୀ ମୋର ଜୀବର ଜୀବନ। ବାବୁରେ, ଦୁଃଖୀ ମୋର ଜୀବର ଜୀବନ। ଆରେ ଦୁଃଖୀର ଦୁଃଖ ସିନେ ମୁଇଁ କରେ ହରଣ। ଦୁଃଖୀର ଦୁଃଖ ସିନେ ମୁଇଁ କରେ ହରଣ। ଭଗବାନ କହିଲେ, ବାବୁରେ, ମୁଇଁ ଦୁଃଖୀର ଧନ, ମୋର୍ ନାଁ ହଉଛେ ଦୁଃଖୀ ଧନ। ବୁଝିପାରୁଛ? ମୁଇଁ ଦୁଃଖୀର ଧନ, ମୁଇଁ ଦୁଃଖ ନାଶନ। ମୋର୍ ନାଁ ହଉଛେ ଦୁଃଖ ନାଶନ। ଦୁଃଖୀର ଜୀବର ଜୀବନ। ହେଲେ ଦୁଃଖୀର ଦୁଃଖ ସିନେ ମୁଇଁ କରେ ହରଣ। ଇନେ ଆର୍ ସୁନ୍ଦର କଥା ପଦେ ଅଛେ ଆଜ୍ଞା ମାନେ। ବାବୁରେ, ଆରେ ଦୁଃଖୀର ଦୁଃଖ ସିନେ ମୁଇଁ କରେ ହରଣ। ଦୁଃଖୀର ଦୁଃଖ ସିନେ ମୁଇଁ କରେ ହରଣ। ଦୁଃଖୀ ଠାରୁ ମୋର ଦୁଃଖ ଗହନ। ଦୁଃଖୀ ଠାରୁ ମୋର ଦୁଃଖ ଗହନ। ମୁଇଁ ତ, ମୁଇଁ ତ, ମୁଇଁ ତ ଦୁଃଖୀର ଜୀବର ଜୀବନ। ମୁଇଁ ତ, ମୁଇଁ ତ, ମୁଇଁ ତ ଦୁଃଖୀର ଜୀବର ଜୀବନ। ବାବରେ, ଦୁଃଖୀର ଧନ, ମୁଇଁ ଦୁଃଖ ନାଶନ। ବାବରେ, ଦୁଃଖୀର ଧନ, ମୁଇଁ ଦୁଃଖ ନାଶନ। ଦୁଃଖୀ ମୋର ଜୀବନ, ଆରେ ଦୁଃଖୀ ମୋର ଜୀବନ, ଜୀବନ। ବାବୁରେ ତାରାମଣି, ବାବୁ, ଗୁଟେ କଥା, ଆମର୍ ଇ ପାଖେ ଜାମସର ଅଛେ, ବୁଝିପାରୁଛୁ? ଆର୍ ଜାମସରରେ ମୋର୍ ମିତ୍ର ଅଛନ୍ ବିପିନ ବଗର୍ତ୍ତି। ଆର୍ ସେଟା ସେମାନେ ହଉଛନ୍ ଆମର ସୁରେଶ୍ୱରୀ ଦଣ୍ଡର ମ୍ୟାନେଜର, ବୁଝିପାର? ତାକର ସାଙ୍ଗେ ଆମେ ଯାଇଥିଲୁ ଆପଣମାନଙ୍କର ଆଶୀର୍ବାଦରେ ଆଜ୍ଞା। ଇ ଡଣ୍ଡ ହଉଛେ ପୁରପଲ୍ଲୀର ଡଣ୍ଡ, ଇ ଡଣ୍ଡ ହଉଛେ ଗଲିର, ଆମର ଗାଁ ଗହଳିର ଡଣ୍ଡ ଥିଲା, ସମୟ ଥିଲା। ହେଲେ କ୍ରମରେ ଆପଣମାନଙ୍କର ଆଶୀର୍ବାଦରେ ବାବରେ ବିପିନ ବଗର୍ତ୍ତି ଏବଂ ବିପିନ ଜାଲ, ହଁ, ଇ ଡଣ୍ଡକେ ନେଇକରି ଯାଇଛନ୍ କେନକେ? ହାଇଦ୍ରାବାଦ। ବାବରେ, କାହିଁ ଦିଲ୍ଲୀ, ବାବରେ, ମହାରାଷ୍ଟ୍ର, ହାଇଦ୍ରାବାଦ। ହେଲା, ହାଇଦ୍ରାବାଦରେ ଫିରଲା ବେଲକେ ଆମେ ଆପଣମାନଙ୍କର ଆଶୀର୍ବାଦରେ ଇ ଡଣ୍ଡ ଯାଇଥିଲା, ଆମର ସୁରେଶ୍ୱରୀ ଡଣ୍ଡ ଯାଇଥିଲା। କେନକେ? ହାଇଦ୍ରାବାଦରେ ଆମର ଡଣ୍ଡ ପରିବେଷଣ ହେଲା, ଟୋଟାଲ ଟିମ୍ ଯାଇଥିଲୁ ନା। ବାବରେ, କେବେ ଯାଇଥିଲା? ବାବରେ, ଫେବୃଆରୀ 6 ତାରିଖ ଯାଇଥିଲୁ। ବାବରେ, ସେ ଜାଗାରେ 8 ତାରିଖ ତାର ମାନେ ଆମର ଡଣ୍ଡ ପରିବେଷଣ ହେଲା। ଫିରଲା ବେଲକେ ବାଟେ ଆମର ବିଶାଖାପାଟଣାରେ ଆମର ଟ୍ରେନ୍ ହେଲା, 1.5 ଘଣ୍ଟା ଡେରି ଥିଲା ବୋଲିକିରି ଆମେ ସମୁଦ୍ରକେ ବୁଲି ଯାଇଥିଲୁ ଆଜ୍ଞା। ସମୁଦ୍ରକେ ବୁଲି ଗଲା ବେଲକେ ସେ ଜାଗାରେ କାଣା ହେଲା, ସମୁଦ୍ରକେ ଢେଉ ଦେଖିକରି ଆଜ୍ଞା ମତେ ବହୁତ ହରିବଂଶର କଥାଟେ ମୋର ମନେ ପଡ଼ିଗଲା, ଆର୍ ଭଗବାନଙ୍କର କଥାଟେ ମୋର ମନେ ପଡ଼ିକରି ବହୁତ ଦୁଃଖ ଲାଗଲା। ବାବରେ, କାନ୍ଦି କାନ୍ଦି ଇ ଗୀତଟା ସେ ଜାଗାରେ ଲେଖିଛେ। ବିଶାଖାପାଟଣାର ବାବରେ କେନ୍ ଜାଗାରେ? ବାବରେ, ସମୁଦ୍ର କୂଳରେ ବସିଥାନ୍ ଲେଖୁଥାଏଁ ଗୀତ। ବାବରେ, ସେ ଗୀତରେ ଗାଏମା। ବାବରେ, ମୁଇଁ ତ ଦୁଃଖୀର ଧନ, ମୁଇଁ ଦୁଃଖ ନାଶନ। ଦୁଃଖୀର ଦୁଃଖ, ଦୁଃଖୀ ମୋର ଜୀବର ଜୀବନ। ଦୁଃଖୀ ମୋର ଜୀବର ଜୀବନ। ଦୁଃଖୀ ଦୁଃଖ ସିନେ ମୁଇଁ କରେ ହରଣ। ଦୁଃଖୀ ଦୁଃଖ ସିନେ ମୁଇଁ କରେ ହରଣ। ଦୁଃଖୀ ଠାରୁ ମୋର ଦୁଃଖ ଗହନ। ଦୁଃଖୀ ଠାରୁ ମୋର ଦୁଃଖ ଗହନ। ମୁଇଁ ତ, ମୁଇଁ ତ, ମୁଇଁ ତ ଦୁଃଖୀର ଜୀବର ଜୀବନ। ମୁଇଁ ତ, ମୁଇଁ ତ, ମୁଇଁ ତ ଦୁଃଖୀର ଜୀବର ଜୀବନ। ଭୁବନେଶ୍ୱରର ସେ କଲାସି ଆଜ୍ଞା। ହଁ, ଇ ଗୀତ ଶୁନିକରି 100 ଟଙ୍କା ପୁରସ୍କାର ଦେଇଛେ। ଆଜ୍ଞାଙ୍କର ଚରଣାରବିନ୍ଦରେ ଆମର କୋଟି ଦଣ୍ଡବତ। ବାବରେ, ଯିମା ତାର ତଲକେ। ଭଗବାନ କହିଲେ, ମୁଇଁ ଦୁଃଖୀର ଦୁଃଖ ସିନା ମୁଇଁ ହରଣ କରସି, କିଏ ଝୁଟେ ହେଲେ ବି ଯଦି ହେ ଭଗବାନ ଯଦି ବୋଲିଦେଲେ, ମୁଇଁ ତାର ଦୁଃଖକେ ହରଣ କରସି ବୋଇଲେ ଭଗବାନ। ହେଲେ ଦୁଃଖୀର ଦୁଃଖ ସିନେ ମୁଇଁ କରେ ହରଣ, ହେଲେ ଦୁଃଖୀ ଠାରୁ ମୋର ଦୁଃଖ ଗହନ। ଭଗବାନ କହିଲେ, ଇ ଦୁଃଖୀ ଅଛନ୍, 56 ଜୀବର ଯେତେ ଦୁଃଖୀ ଅଛନ୍, ସବୁଠାନୁ ମୁଇଁ ଦୁଃଖୀ ହୁଏ। କେନ୍ତା କରି ଭଗବାନ ଦୁଃଖୀ ହେଲେ? ବାବରେ, ପାନ୍ ପି ଜଲଦି କରି। ବାବୁ, କେନ୍ତା କରି ଦୁଃଖୀ ହେଲେ ଭଗବାନ? ବାବରେ, କେଡ଼େ ସୁନ୍ଦର କଥା ବୋଧେ ଆଜ୍ଞା। ଆଜ୍ଞା, ଏନ୍ତୁଡ଼ିଶାଳରୁ ଗୋଡ଼ାଇଲା। ମୋର ତ ଏନ୍ତୁଡ଼ିଶାଳରୁ ମୃତ୍ୟୁ ଗୋଡ଼ାଇଲା, ମୁଇଁ ତ ପିତା ମାତା ହରାଇଲି, ମୁଇଁ ତ ପିତା ମାତା ହରାଇଲି, ମୁଇଁ ତ ପିତା ମାତା ହରାଇଲି। କେଡ଼େ ବଡ଼ ଦୁଃଖ, ରାଜ୍ୟ ଛାଡ଼ି ଦେଖ, ମୁଇଁ ପର ରାଜ୍ୟରେ ରହିଲି। କେଡ଼େ ବଡ଼ ଦୁଃଖ, ରାଜ୍ୟ ଛାଡ଼ି ଦେଖ, ମୁଇଁ ପର ରାଜ୍ୟରେ ରହିଲି। ବାବରେ, ମୁଇଁ ମାତା ଗର୍ଭରେ ଥାଏଁ, କୃଷ୍ଣ ଭଗବାନ ଥାନ୍, ହଁ, ସେ ଦେବକୀ ଗର୍ଭରେ ଥାନ୍ କୃଷ୍ଣ ଭଗବାନ, ଆର୍ ମୃତ୍ୟୁ ଯୁଗି କେତେବେଲେ ଜନ୍ମ ହେବା ବେଲେ ମାରମି, କେତେବେଲେ ଜନ୍ମ ହେବା ବେଲେ ମାରମି। ଭଗବାନ କେଡ଼େ ଦୁଃଖୀ ଆଜ୍ଞା। ଭଗବାନ ଅଛନ୍ ମାତା ଗର୍ଭରେ, ହେଲେ ଯମ ଯୁଗିଛେ, ଜନ୍ମ ହେଲେ ତାହାକେ ମାରମି। କଂସ ଯୁଗେଇ ରଖିଥିଲା। ବାପରେ, ହେଲେ ଏନ୍ତୁଡ଼ିଶାଳରୁ ମୃତ୍ୟୁ ଗୋଡ଼ାଇଲା, ମାତା ହରାଇଲି। କି ବଡ଼ ଦୁଃଖ, ରାଜ୍ୟ ଛାଡ଼ି ଦେଖ ମୁଇଁ ପର ରାଜ୍ୟରେ ରହିଲି। ମୁଇଁ ଛୁଆ ବେଲୁ ପିତା ମାତାକେ ମୁଇଁ ହରେଇ ଦେଲି। ବାପା ମା ଛେଉଣ୍ଡ ହେଇକରି ମତେ ବଟେଇ ଦେଲେ, ମୋର୍ ପୁଅ କେନ୍ତା କରି ହେଲେ ବଞ୍ଚବା ବୋଇଲେ ଦେବକୀ ବସୁଦେବ ବଟେଇ ଦେଲେ କେନିକେ? ଗୋପପୁରକେ ବଟେଇ ଦେଲେ। ଆର୍ ସେ ଜାଗାରେ ଯାଇକରି ମୁଇଁ ରାଜ୍ୟ ଛାଡ଼ିକରି ମୁଇଁ ପର ରାଜ୍ୟରେ ରହିଲି। ହେଲେ ସେ ଜାଗାରେ ହେଲେ ଭଲ୍ କରି ରହିଲି, ଗାଁରେ ଚରେ ଚରେ ମୋର୍ ଦିନଟା ପଲେଇଗଲା। ବୁଝିପାରୁଛୁ ତ? ହେଲେ ବାବରେ, ସେନେ ବି ସୁଖେ ନାଇଁ ରହିଲି, କାଣା ହେଲା? ବାବରେ, ଆଜ୍ଞା, ତଥାପି ମୃତ୍ୟୁ ମୋର ପାଖୁ ନ ଛାଡ଼ିଲା। ବାବରେ, କଂସ ପେଶିଲା ରାକ୍ଷସ। ଦେଖ କଂସ ପେଶିଲା ରାକ୍ଷସ, ଆର୍ ଗୋପରୁ ମଥୁରା, ସେଠାରୁ ଦ୍ୱାରକା ହସ୍ତିନାପୁର ପର୍ଯ୍ୟନ୍ତ। ଆର୍ ଗୋପରୁ ମଥୁରା, ସେଠାରୁ ଦ୍ୱାରକା ହସ୍ତିନାପୁର ପର୍ଯ୍ୟନ୍ତ। ଏ ତଥାପି ମୋର ବଂଶ ବିନାଶୀ ଖାଇଲା, ତଥାପି ମୋର ବଂଶ ବିନାଶୀ ଖାଇଲା। ସାକ୍ଷୀ ରହିଛି ଏରକା ବନ, କି ରହିଛି ଏରକା ବନ। ମୁଇଁ ତ, ମୁଇଁ ତ, ମୁଇଁ ତ ଦୁଃଖୀର ଦୁଃଖ ନାଶନ। ମୁଇଁ ତ, ମୁଇଁ ତ, ମୁଇଁ ତ ଦୁଃଖୀର ଜୀବର ଜୀବନ। ତାପରେ ଆମର ଜାମସରର ସେ ଆଜ୍ଞା, ବାବରେ, ଆମର ସିନ୍ଦୁର ବାହାଲର ସେ ଆଜ୍ଞା, ହଁ, ସେ ହଉଛନ୍ ଆମ ଠାନୁ ଆର୍ ବଡ଼ କଳାକାର। ବୁଝିପାରୁଛେ ତ? 100 କିଲୋମିଟର ହେଲେ ବି ସେ ଆଜ୍ଞା ଯାଏସନ୍ ଦେଖି, ସେ ଆଜ୍ଞା ଇ ନୂଆ ଗୀତକେ ଶୁନିକିରି କିଛି ପୁରସ୍କାର ଦେଇଛନ୍, ଭଗବାନ ତାଙ୍କର ସର୍ବମଙ୍ଗଳମୟ କରନ୍ତୁ। ବୋଲାନ ଦେଖବା, ଆର୍ ଥରେ ଆନ ଦେଖବା। ବାବରେ, ଗୋପପୁରରେ ମୁଇଁ ତ ମତେ ଯେନ୍ ଛାଡ଼ିଦେଲେ, ତଥାପି ମୃତ୍ୟୁ ମୋର ପାଖୁ ନ ଛାଡ଼ିଲା, କଂସ ପେଶିଲା ରାକ୍ଷସ। ଇ ବାବରେ, କଂସ ଲଗେ ପେଶିଦେଲା, ବାବରେ, ମତେ ମାରବାର ଲାଗି। ବାବରେ, ମୋର ଜୀବନଟା କେଡ଼େ ଦୁଃଖରେ ଯାଉଥିଲା। କେନେ ଲୁକି ଦିଏ, କାହାକେ ମାରି ଦିଏ, କି କେନେ ମରି ଯାଏ, ବାବରେ, ମୋର ଆୟୁଷ ଥିଲା ବୋଲି ସେନେ ମୁଇଁ ମରିଗଲି। ବାବରେ! ହ୍ୟାଲୋ। ବାବରେ! ଗୋଟେ କଥା କାଣା ହେଇଛେ? ବାବରେ! ତଥାପି ମୃତ୍ୟୁ ମୋର ପାଖୁ ନ ଛାଡ଼ିଲା, କଂସ ପେଶିଲା ରାକ୍ଷସ। ସେ ଜାଗାରୁ କାଁ ହେଲା? ବାବରେ, ଗୋପରୁ ମଥୁରା, ସେଠାରୁ ଦ୍ୱାରକା, ହସ୍ତିନାପୁର ପର୍ଯ୍ୟନ୍ତ। ବାବରେ, ମଥୁରାକେ ମତେ ମୃତ୍ୟୁ ଡାକି ନେଇଗଲା ମାରବାର ଲାଗି। ମାରବାର ଲାଗି ଦେଲେ ମତେ ଡାକି ନେଇଗଲା। ବାବରେ, କଂସ ଡାକି ନେଇଗଲା ମତେ। ମତେ ମାରବାର ଲାଗି ତାର ମନେ କୂଟ କପଟ ଥିଲା। ହେଁ? ଯିଏ ଅହଙ୍କାର ପର ଅହଙ୍କାର କରେ, ସେ ନିଜେ ସେ ଯିଏ ଯେନ୍ ଖାଲ କୁଡ଼ସି, ସେ ଖାଲେ ସେ ପଡ଼ସି ଆଜ୍ଞା। ମତେ ଡାକଲା ମାରବାର ଲାଗି। ହେଲେ ମଞ୍ଚାରୁ ପଡ଼ି ମାମୁଁ ମଲା, ଦେଖିଲି ମୋର କିସ ଗଲା। ବାବରେ, ହେଲେ ନିଜେ ସେ ମରିଗଲା। ହେଲେ ଯେତେବେଳେ କଂସ ମରି ମରିଗଲା, ମୁଇଁ ହେଲା ସୁସ୍ଥରେ ରହିଲି। କଂସର ବାବୁରେ, କଂସର ଶ୍ୱଶୁର କିଏ? ଜରାସନ୍ଧ। ଜରାସନ୍ଧ ମୋର ଜୁଏଁକେ ମାରିଦେଲା କାଁ ବୋଲିକିରି ବାବୁରେ ମତେ ଖେଦାଲା ଯେ ଖେଦାଲା ଯେ ବାବୁରେ ଗୋଡ଼ାଲା ଯେ ଗୋଡ଼ାଲା କେତେ କିରି 21 ବାର ଝାଡ଼ି ଦେଲା, 18 ଥର ଝାଡ଼ି ଦେଇଦେଲା। ବାବୁ, ସେଠାରୁ କେନକେ ଗଲି? ମୁଇଁ ଅଣେ ବଣେ ପାହାଡ଼େ ପର୍ବତେ ନଦୀ ନାଲା ଖାଲା ନାଲା ଲୁକି ଲୁକି କରି, ଲୁକି ଲୁକି ସମୁଦ୍ର ଲୁକି କରି ରହିଲି। ଦ୍ୱାରକା ବନେଇକରି ରହିଲି। ବାବୁରେ, ସେଠାନୁ ହସ୍ତିନାପୁରକେ ଗଲି। ବୁଝିପାରୁଛୁ ତ? ବାବୁରେ, ହେଲେ ମତେ ସିନା ମାରି ନାଇଁ ପାରଲା ସେ ମୃତ୍ୟୁ। ହେଲେ ମୋର ଯଦୁବଂଶକେ ବିନାଶ କରି ଖାଇଦେଲା ଏରକାର ବନରେ। ଦେଖ ତ। ବାବୁରେ, ତଥାପି ମୋର ବଂଶ ବିନାଶ ଖାଇଲା, ସାକ୍ଷୀ ରହିଛି ଏରକା ବନ। ମତେ ସିନା ମାରି ନାଇଁ ପାରଲା, ମୋର ବଂଶକେ, ମୋର ଯଦୁବଂଶକେ ବିନାଶ କରି ଖାଇଦେଲା। ଆଚ୍ଛା, ଆଚ୍ଛା, ଆଚ୍ଛା। ତାର ତଲକେ କାଣା ଅଛି? କାଣା ଅଛି ବାବୁ? ବାବୁରେ, କେଡ଼େ ସୁନ୍ଦର କଥା ପଦେ ଅଛି ଆଜ୍ଞା, ଲାଷ୍ଟ ପଦଟା କାଣା ଅଛି? ବାବୁରେ, ଆରେ ସୁଦର୍ଶନ ଚକ୍ର ଯାର ବାମ କରେ। ବାବୁରେ, ସୁଦର୍ଶନ ଚକ୍ର ଯାର ବାମ କରେ, ତାକୁ ମାହିଲା ଜାରା ଶବର, ତାକୁ ମାହିଲା ଜାରା ଶବର, ତାକୁ ମାହିଲା ଶବର ଛାର। ମୋର ମୃତ୍ୟୁ ବେଳେ ପାଖେ କେହି ମୋର ନଥିଲେ, ବିଶ୍ୱ ଯାହାର ତିଆର। ମୋର ମୃତ୍ୟୁ ବେଳେ ପାଖେ କେହି ମୋର ନଥିଲେ, ବିଶ୍ୱ ଯାହାର ତିଆର। ବାବୁରେ, ସୁଦର୍ଶନ ଚକ୍ର ଯାର ବାମ କରେ, ତାକୁ ମାଇଲା ଶବର ଛାର। ବାବୁରେ, ସୁଦର୍ଶନ ଚକ୍ର ଭଗବାନ ବାବୁରେ ଅଙ୍ଗୁଳିରେ ସବୁବେଳେ ଥାଏ। ବୁଝିପାରୁଛୁ? ସୁଦର୍ଶନ ଚକ୍ରକେ ଯଦି ଭଗବାନ ଆଜ୍ଞା ଦେଲେ, ଗୁଟେ ନିମିଷଟାକେ, କ୍ଷଣିଟାକେ, ଇ ସାରା ବିଶ୍ୱ ବ୍ରହ୍ମାଣ୍ଡକେ ଯେ ଧ୍ୱଂସ କରିପାରେ, ଏନ୍ତା ଲୋକଟାକେ କିଏ ମାରିଦେଲା? ସେ କୃଷ୍ଣଙ୍କୁ ମାରିଦେଲା କିଏ? ଜାରା ଶବର। ବୁଝିପାରୁଛୁ? କାଳ, ସମୟ ଇଟା କହେସି ବାବୁ। ବୁଝିପାରୁଛୁ ତ? ଆମେ ବଡ଼, ଆମେ ଧନୀ, ମୋର କେତେ ନାଇଁ କେତେ ଅଛେ, ମୋର କୁଟୁମ୍ବ ବାଟୁମ୍ବ କେତେ ନାଇଁ କେତେ ଅଛେ, ହେଁ? ହେ କାଁ କରବୁ, ଚାଲ ମାର ଲାଗମା। ହେଲେ ହେ କୃଷ୍ଣ ଭଗବାନ ବିଶ୍ୱ ଯିଏ ତିଆର କରିଛେ, ତାର ମୃତ୍ୟୁ ବେଳେ ପାଣି ଟିକେ ଦେବା ଲାଗି ବି କେହି ନାଇଁ ଥାଏ। ମାନେ ତ କୃଷ୍ଣ ଭଗବାନ କେଡ଼େ ବଡ଼ ଦୁଃଖୀ ଆଜ୍ଞା। ତ ତେଣୁକରି ବାବୁରେ, ମୃତ୍ୟୁ ବେଳେ ପାଖେ କେହି ମୋର ନଥିଲେ, ଇ ବିଶ୍ୱ ଯାହାର ତିଆର। ହଁ, ତାର ତଲକେ କାଣା ଅଛି? ବାବୁରେ, ମୁଇଁ ବିଶ୍ୱ ବାବୁରେ ଯେତେବେଳେ ଜାରା ଶବର ମାରିଦେଲା, ଭଗବାନ ତ ମରିଗଲେ। ତାପରେ କାଣା ହେଲା? ବାବୁରେ, ଅର୍ଜୁନ ପୋଡ଼ିଲା, ଅଗ୍ନି ନ ଖାଇଲା ମତେ, ମୁଇଁ ତ ଭାସିଲି ମହାସମୁଦ୍ରେ, ମୁଇଁ ତ ମହାସମୁଦ୍ରେ ଭାସିଲି, ମୁଇଁ ତ ସମୁଦ୍ର ଜଳେ ଭାସିଲି। ଆର୍ ବାଙ୍କି ମୁହାଣରୁ ଇନ୍ଦ୍ରଦ୍ୟୁମ୍ନ ନେଲେ, ତଥାପି ହାତ ଗୋଡ଼ ହରାଇଲେ। ବାବୁରେ, ଅର୍ଜୁନ ପୋଡ଼ିଲା, ଅଗ୍ନି ନ ଖାଇଲା, ମୁଇଁ ତ ମହାସମୁଦ୍ରେ ଭାସିଲି, ମୁଇଁ ତ ସମୁଦ୍ର ଜଳେ ଭାସିଲି, ମୁଇଁ ତ ସମୁଦ୍ର ଜଳେ ଭାସିଲି। ବାଙ୍କି ମୁହାଣରୁ ଇନ୍ଦ୍ରଦ୍ୟୁମ୍ନ ନେଲା, ତଥାପି ହାତ ଗୋଡ଼ ହରାଇଲେ। ଯେ କୃଷ୍ଣ ଭଗବାନ ଯେତେବେଳେ ମୃତ୍ୟୁ ହେଇଗଲେ, ବାବୁରେ, ତାଙ୍କର ଶରୀରକେ ଅର୍ଜୁନ ନେଇକରି ପୁଡ଼ାଲେ। 7 ଦିନ 7 ରାତି ପର୍ଯ୍ୟନ୍ତ ପୁଡ଼ାଲେ, ନବତାଳ ଶିଖରକେ ବାବୁରେ ତାର ଅଗ୍ନି ଯାଉଥିଲା। ହେଲେ ଲୋମେକ ବି ନାଇଁ ପୁଡ଼ଲା। ନାଇଁ, ବାବୁରେ, ତାର ଅର୍ଥ ହେଲା, ଅଗ୍ନି ମଧ୍ୟ ଭଗବାନକୁ ନାଇଁ ଖାଏଲା। ବୁଝିପାରୁଛୁ ତ? କାଁ କରସି, କାଁ କରସି ବଏଲା ଅର୍ଜୁନ, ଆର୍ ସମୁଦ୍ର ଜଳରେ ଯେତେବେଳେ ଭସେଇ ଦେଲା, ମୁଇଁ ସେ ଢେଉକେ ଦେଖିଲି, ଆର୍ ଇ ଗୀତଟା ଲେଖିଥିଲି ଆଜ୍ଞା। ଏନ୍ତା ଭାସିଥିବେ ଭଗବାନ, ଏନ୍ତା ଢେଉ ମାରୁଥାଏ, ଏନ୍ତା ଲହଡ଼ା ମାରୁଥାଏ, ନାଇଁ କେତେ? ଏନ୍ତା ଭାସି ଭାସି କୃଷ୍ଣଙ୍କର ଭଗବାନ ସେ ପିଣ୍ଡ ଯାଇକରି କେନେ ଲାଗଲା? ବାଙ୍କି ମୁହାଣରେ ଲାଗଲା। ଆର୍ ବାଙ୍କି ମୁହାଣରେ ଇନ୍ଦ୍ରଦ୍ୟୁମ୍ନ ରାଜା ନେଇଗଲେ ବଡ଼ ଦେଉଳକେ, ବାବୁରେ, ଦାରୁ ବ୍ରହ୍ମ ଗଢ଼ିକରି ନେବାର ଲାଗି ତୋର। ହେଲେ ସେଇ ଦାରୁ ବ୍ରହ୍ମ ଯେତେବେଳେ ଗଢୁଛନ୍, ହାତ, ଗୋଡ଼, ନାକ, କାନ ତିଆର କରବାର ଲାଗି ଯେତେବେଳେ ଗଢୁଛନ୍, ହେଲେ କେଡ଼େ ବଡ଼ କର୍ମ ଭାଗ୍ୟ ଖରାପ ଯେ, ବାବୁରେ, ଗଢ଼ି ନାଇଁ ପାରଲେ ସବୁ ଯାକର, ମୋର ହାତ ନାଇଁନ, ଗୋଡ଼ ନାଇଁନ, ବାବୁରେ, କର୍ଣ୍ଣ ନାଇଁନ, ଆଖିର ପତା ନାଇଁନ, କିଛି ନାଇଁନ। ହାଁ? ତ ତେଣୁକରି ବାବୁରେ, ଆମେ ଅର୍ଜୁନ ପୋଡ଼ିଲା, ଅଗ୍ନି ନ ଖାଇଲା, ମୁଇଁ ତ ମହାସମୁଦ୍ରେ ଭାସିଲି, ମୁଇଁ ତ ସମୁଦ୍ର ଜଳେ ଭାସିଲି। ଆର୍ ବାଙ୍କି ମୁହାଣରୁ ଇନ୍ଦ୍ରଦ୍ୟୁମ୍ନ ନେଲେ, ତଥାପି ହାତ ଗୋଡ଼ ହରାଇଲେ। ଏ ସେହି ଦାରୁ ବ୍ରହ୍ମ ପାଦେ ମୋର ଶରଣ, ସେହି ଦାରୁ ବ୍ରହ୍ମ ପାଦେ ମୋର ଶରଣ। ଦୁଃଖେ ଲେଖିଛେ ଦୁଃଖୀ ବିପିନ, ଦୁଃଖେ ଲେଖିଛେ ଦୁଃଖୀ ବିପିନ। ମୁଇଁ ତ ମୁଇଁ ତ, ମୁଇଁ ତ ଦୁଃଖୀ ରାଜି ମୋର୍ ଜୀବନ। ମୁଇଁ ତ, ମୁଇଁ ତ, ମୁଇଁ ତ ଦୁଃଖୀ ରାଜି ମୋର୍ ଜୀବନ। ବାବେ ଦୁଃଖୀର ଧନ ମୁଇଁ ଦୁଃଖ ନାଶନ। ବାବରେ ଦୁଃଖୀର ଧନ ମୁଇଁ ଦୁଃଖ ନାଶନ। ଦୁଃଖୀ ମୋର ଜୀବ ଜୀବନ। ବାବରେ ଦୁଃଖୀ ମୋର ଜୀବ ଜୀବନ। ବାବରେ, ସେହି କୃଷ୍ଣଙ୍କର ବାଲ୍ୟ ଲୀଳା ଟିକେ ଆଜି ଆରମ୍ଭ କର୍ମା। କେନ୍ତା ବତରେ ଯିମା? ହରି ହେ ଦିନେ ନନ୍ଦ ସୁତ କଦମ୍ବର ମୂଳେ ରାଧା ରୂପ କାନ୍ତି ନେତ୍ରେ ଦେଖିଲେ। ହରି ହେ ଦିନେ ନନ୍ଦ ସୁତ କଦମ୍ବର ମୂଳେ ଏ ସେ ମୋର ରାଧା ରୂପ କାନ୍ତି ନେତ୍ରେ ଦେଖିଲେ। ଏ ବାବୁରେ, ଦହିଲା ଅନଙ୍ଗ ନେହେଲା ସହି। ଆର୍ ଦହିଲା ଅନଙ୍ଗ ନେହେଲା ସହି। କି ଉପାୟ ଏବେ କରିବି ମୁହିଁ ଯେ କାହାକୁ କହିବି ଯାଇ। ମୋର ତ କେ ହୋଇବ ସଖା ଆଣିବ ରାଧିକା, ନାରାୟଣ ନାରାୟଣ। ଆଜି କିପରି ପାଇବି ରାୟେ, ଆଜି କିପରି ପାଇବି ରାୟେ, ମତେ ଅନଙ୍ଗ ଦେଲାନି ଦହି, ନାରାୟଣ ହୋ। ବାବରେ, ଦିନେ ନନ୍ଦ ସୁତ କଦମ୍ବ ମୂଳେ ରାଧା ରୂପ କାନ୍ତି ନେତ୍ରେ ଦେଖିଲେ। ଆଜି ଜଣକେ ଏଛେନ୍ ଆରମ୍ଭ ହେବା। ଚାଲ ବାବୁ। ଦିନେ ନନ୍ଦ ସୁତ କଦମ୍ବ ମୂଳେ କାଣା ହେଲା, ଦିନେ କାଣା ହେଇଛେ? ହଁ। ବାବରେ, ହଁ। ମୋର କାମ କାଣା ଜାଣିଛୁ? ସକାଲ ପାଲେ ଗାଦା ମୁରୁ ଚରେଇ ଆସେ। ହଁ? ଆଜି ବଲବା ଗାଦା ମୁରୁ ଚରେଇ। କାଁ ହେଇଛେ ଜାଣିଛୁ ତ? ବାବରେ, ସବୁଦିନ ବୃନ୍ଦାବନକେ ଜଙ୍ଗଲକେ ନେସି ଗାଦା ମୁରୁ। ଇ କିଶୋର ଆର୍ ଅସିତ ଆର୍ ସୁଗ୍ରୀବ କାଁ ବଏଲେ? ଆଜି ଜଙ୍ଗଲକେ ନାଇନୁ। ଆଜି ହେ ଯମୁନା ଖଣିରେ ପୁରା ଆଁଠେ ଲେଖାନ ଘାସ ଲାଗିଛେ। ହଁ? ଛାଡ଼ି ଦେମା ଗାଦା ମୁରୁ, ଆର୍ କଦମ ତଲେ କ୍ରିକେଟ ଖେଲମା। ହଁ? ଆର୍ କେଲି ଖେଲମା, ଆର୍ କାଣା ଫୁଟବଲ ଖେଲମା ବୋଲେ। ବାବରେ, ଇତାକର କଥା ମାନିକରି ମୁଇଁ ଆଜି ଯାଇଛେ କେନକେ? ବାବରେ, ଗାଦା ମୁରୁ ଚରେଇ ଯମୁନା ଘାଟ। ହଁ, ହଁ। ଆର୍ ହେ ଘାଟେ ଘାଟେ କାଣା ହେଇଛେ? କାଣା ହେଇଛେ? ବାବରେ, ହେ କଦମ ତଲେ, ହଁ। କଦମ ଗଛ ଅଛି। ହଁ। ହେ କଦମ ତଲେ ଥା। ହଁ। ଏନ୍ତା ବତରେ ମୋର ସୁନ୍ଦରୀ ମୁହିଁ, ହଁ। ମୋର ନଥ ପିନ୍ଧି, ହଁ। ମୋର ଧାର ମୁହିଁ, ହଁ। ବାବରେ ରାଧା ମାଇ, ହଁ। ବାବରେ ଗାଧିକିରି ଖସ୍ ଖସ୍ ଫିରୁଥା। ହଁ, ହଁ। ଯେତେବେଳେ ଦେଖି ଦେଇଛେ, ହଁ। ହେତ୍କି ବେଲୁ ମୋର ମନଟା ଠାବେ ନାଇଁ ନା। ଆର୍ ତୋର ମନଟା ଇନେ ଅଛେ ବୋଲେ। ହେ ରାଧା ମାଇକେ କେନ୍ତା କଲେ ପାଇ ପାରମା ରେ ବାବୁ? ଏ ବାବୁ! ହଁ, ହଁ। ଏଟା ନାଇଁ ଜାନବାର ତାଲେ। ନାଇଁ ଜାନବାର ତା। ଚାର୍ ପାଞ୍ଚ। ହଁ, ହଁ। ଆମର ଦ୍ୱାରା ନାଇଁ ହେବାର। କାର ଦ୍ୱାରା ହେବା? ଦୂତୀ, ଦୂତୀ! ବାସ୍, ମୋର ରେଢ଼ାଖୋଲିଆନ ଦ୍ୱାରା ହେବା? ହଁ। କିଏ ଜାନେ ରେ ବାବୁ? ଆଗୋ ଧନକେ ମୋର ମନର କଥା। ବାବୁରେ, କେଡ଼େ ସୁନ୍ଦର ଗୀତ ପଦେ କେନ୍ କବି ଲେଖିଥିଲେ? ହେ ତ ମୁଇଁ ଜାନିଛେ, ଆମର ଛାୟାକାନ୍ତ, ଆମର ଗଏଁତଲା ପୁଇତିଲାର ଲେଖିଥିଲେ ବୋଧେ। କେତେ 50-60 ବର୍ଷ ହେଇଗଲା ଗୀତକେ, 40-50 ବର୍ଷ ହେଇଗଲା ଗୀତକେ, ହେଲେ କେଡ଼େ ସୁନ୍ଦର ଲାଗୁଛେ। ବାବରେ, କେନ୍ତା ବତରେ? ଆଗୋ ଧନକେ ମୋର ମନର କଥା। ଇଟା ଯେନ୍ ବି ଗୁରୁ ଲେଖିଛନ୍, ସେ ଗୁରୁଙ୍କର ଚରଣାରବିନ୍ଦରେ ମୋର କୋଟି ଦଣ୍ଡବତ। ବାବରେ, ଆଗୋ ଧନକେ ମୋର ମନର କଥା, ଧନକେ ମୋର ମନର କଥା କିଏ ଯାଇ କହିବ ରେ? ନ ପାଇଲେ ମୋର ଖବର, ନ ପାଇଲେ ମୋର ଖବର, କେଉଁ ପରି ସେ ଆସିବ ରେ? ନ ପାଇଲେ ମୋର ଖବର, ନ ପାଇଲେ ମୋର ଖବର, କେଉଁ ପରି ସେ ଆସିବ ରେ? ବାବୁରେ, ଯାଚିଥିଲି ମଙ୍ଗଳାକୁ ଫୁଲ ଚନ୍ଦନ ଦେବାକୁ। ବାବୁରେ, କେତେ ସୁନ୍ଦର ଲେଖିଛନ୍। ହଁ। କାଁ ବଏଲେ? ହଁ। ମା ଗୋ ମଙ୍ଗଳା, ଯଦି ମତେ ହେ ସୁନରୀ ମୁହିଁକେ, ହେ ମୋର ନଥ ପିନ୍ଧିକେ, ହେ ମୋର ଧାର ମୁହିଁକେ ଯଦି ମତେ ଭେଟେଇ ଦେବୁ ଗୋ ମା, ତତେ ଫୁଲ ଚନ୍ଦନ, ତତେ ବୁକା ଦେମି, ମେଲଥା ଦେମି, ଗର୍ରା ଦେମି, ଆର୍ କାଣା କାଣା ଛେଲି ଦେମି ବୋଲଥିଲା। ହଁ। ହଁ, ମେଲଥା ଦେମି ବଏଲେ। ହେଥିରେ ନାଇଁ ଶୁନ। ବାପରେ, ଆଗୋ ଯାଚିଥିଲି ମଙ୍ଗଳାକୁ, ଯାଚିଥିଲି ମଙ୍ଗଳାକୁ ଫୁଲ ଚନ୍ଦନ ଦେବାକୁ। ଯାଚିଥିଲି ମଙ୍ଗଳାକୁ ଫୁଲ ଚନ୍ଦନ ଦେବାକୁ। ମଙ୍ଗଳା, ମଙ୍ଗଳା ହୋ, ଇଲେ ସାହା, ମଙ୍ଗଳା ହୋ, ଇଲେ ସାହା, ନିଶ୍ଚୟ କାର୍ଯ୍ୟ ମୋର ହୋଇବ ରେ। ଧନକେ ମୋର୍ ମନର କଥା, ରାନୀକେ ମୋର୍ ମନର କଥା, ସୁନ୍ଦରୀକେ ମୋର୍ ମନର କଥା, କିଏ ଯାଇ କହିବ ରେ? ବାବରେ ତାରାମଣି, ତାହେଲେ ଦୂତୀକେ ଡାକଲେ ଆଇବେ, ଆର୍ ଆସଲେ ଆନିଦେବେ ମୋର୍ ରାଧା ମାଇକେ। ବାବରେ, ଦୂତୀକେ ଡାକମା। ହଁ। ହଁ? ହଁ। ହାଡ଼ା କାଁ ବୋଲେନ ଦେଖୁଛୁ କି ନି? ହଁ, ବୁଝୁଛି। ହଁ? ନାଇଁ ଶୁନି ପାରଲୁ। ହଁ, ହଁ। ବାବରେ, ହେଲେ ଦୂତୀକେ ଡାକମା, ଡାକମି ତ? ହଁ। ଦୂତୀ ଗୋ, ମୋରେ ରାଖୁଲିଆ। ତମେ ଯେନ୍ ଜାଗାରେ ବି ଅଛ ମୋର ଧନ, ଜଲଦି ପଲେଇ ଆସ ଧନ। ଆଜି ମୁଇଁ ଜଣେକେ ଦେଖିକିରି ଭଲ୍ ପାଇ ଯାଇଛେ। ଏ ବାବୁ! ଆହା। ଟିକେ ହେନ୍ତି ଡାକଲେ ରେଡ଼ା ଖୁଲେ ଆସ ବେଲେ ଦୂତୀ ନାଇଁ ଆସେ। ଏ ବୁଆ, କେନ୍ତା ଡାକଲା ଏବେ? ଟିକେ ରୋଷେଇ ବସେଇ ଖତେକେ ଡାକଲେ କିରା ଆଇବେ। ଓହୋ, ହେନ୍ତା କାଁ? ହଁ। ତାହେଲେ ଟିକେ ରୋଷେଇ ବସେଇକି ଡାକବାକେ ପଡବା। ହଁ? ହେନ୍ତା କାଁ? ତାହେଲେ ଟିକେ ଡାକବାକେ ପଡବା। ବାବରେ, କେନ୍ତା ପତ୍ରେ ଡାକମା? ଆଗୋ କଦମ ତଲେ ଆଜି ଦେଖିଲି ଜନକେ, ଆରେ କିଏ ଦେବା ମତେ ଆନି? ଦୂତୀ ଗୋ! ଆଗୋ ଯମୁନା ଘାଟ ମୁଇଁ ଦେଖିଲି ଜନକେ, ଏ ସତେ କିଏ ଦେବା, ଏ କିଏ ଦେବା ତାକେ ଆନି? ଆଗୋ ରାନୀ, ମୋର ଦୂତୀ ସଜନୀ, ମୋର ଗେହ୍ଲେଇ ରାନୀ, ତାର୍ ବିନା ଝୁରା ନେଇ ଗୋ, ନେଇ ରୁଚେ ଅନନ ପାନି। ମାସେ ହେଲା ନାଇଁ ଖାବାର୍। ହଁ, ହଁ, ବିଲକୁଲ ନାଇଁ। ତାହାକୁ ଦେଖଲା ବେଲୁ, ହଁ, ଯଦି ଭାତ ପାନ୍ ଆଲ୍ ମାଲ୍ ଯଦି ଦୁଇ ଖୋଲି ଖାଇ ଦେଇଛେ। ଖାଇ ଦେଇଛୁ। ଆରେ ନାଇଁ ଶୁଆବାର୍ ରେ ବାବୁ। ହଁ, ହଁ। ରାତି ଶୁଇ ଦେଇଛୁ। ହଁ, ହଁ। ଆର୍ ତ ଆର୍ ଝୁମରା ବି ନାଇଁ ଲାଗ୍ବାର୍ ବାବୁ। ବାବରେ, ତାହେଲେ ଡାକବାକେ ପଡବା। ଆଗୋ କଦମ ତଲେ ଆଜି ଦେଖିଲି ଜନକେ, ଏ ମତେ କିହେ ଦେବା ତାକେ ଆନି। ଆଗୋ ଯମୁନା ଘାଟେ ମୁଇଁ ଦେଖିଲି ଜନକେ, ଏ ସତେ କିହେ ଦେବା ତାକେ ଆନି। ଆଗୋ ରାନୀ, ମୋର ଗୁପର ଗୁମାନୀ, ତାର୍ ବିନା ଝୁମରା ନେଇ ଗୋ, ନେଇ ରୁଚେ ଅରନ ପାନି। ଆଗୋ ରାନୀ, ମୋର ଗୁପର ଗୁମାନୀ, ତାର୍ ବିନା ଝୁମରା ନେଇ ଗୋ, ନେଇ ରୁଚେ ଅରନ ପାନି। ଆଗୋ ଏଡ଼େ ସୁନ୍ଦର କରି କେନ୍ ବିଧାତାରେ ଗଢ଼ିଛେ କେନ୍ଠାନେ ବସି। ଆଗୋ ଏଡ଼େ ସୁନ୍ଦର କରି କେନ୍ ବିଧାତା ରେ, ଏ ସତେ ଗଢ଼ିଛେ କେନ୍ଠାନେ ବସି। ଆର୍ ଛାତିଟା ମୋର୍ ଫାଟି ଯାଏସି ଗୋ, ମୁହୁଲ କରି ଦେଲେ ହସି। ବାବରେ ତାରାମଣି, କେନ୍ତା ନାଇଁ ଦିଶୁଥିବି। ହଁ। ଯଦି ହସି ଦେଲେ, ହସି ଦେଲେ। ଇ ସାରା ସଂସାର ହସି ଯାଏସି। ହଁ, ହଁ। ହେଲେ ମୋର୍ ଛାତିଟା ଫାଟି ଯାଉଥା। ହଁ, ହଁ, ଦୁଇ ଫାଲ ହେଇଯାଉଥିବା। ଦୁଇ ଫାଲ ହେଇଯାଉସି। ଦୁଇ ଫାଲ। ବାବରେ, କଲଜାଟା ମୋର୍ ହିଟି ଯାଏସି। ହଁ। ହିଟିକିରି ହେ କଦମ ତଲେ ନ ଅଛେ। ଅଛେ। ବୁଝିପାରୁଛ? ହେଲେ କେନ୍ତା କରି ବିଧାତା ଗଢ଼ିଥିବା। ହଁ। ବାବରେ, ହଁ। ଆଗୋ ଏଡ଼େ ସୁନ୍ଦର କରି କେନ୍ ବିଧାତା ରେ ଗଢ଼ିଛେ କେନ୍ତାରେ ବସି। କଲଜାଟା ମୋର୍ ହିଟି ଯାଏସି ଗୋ, ମୁହୁଲ କରି ଦେଲେ ହସି। କଲଜାଟା ମୋର୍ ହିଟି ଯାଏସି ଗୋ, ମୁହୁଲ କରି ଦେଲେ ହସି। ଆଗୋ ତାକେ ଯଦି ନାଇଁ ପାଇମି ଧନ ରେ, ଆଗୋ ତାକେ ଯଦି ନାଇଁ ପାଇମି ଧନ ରେ, ଆଜି ମରି ଯିମି, ମରି ଯିମି। ଆଉ ତାକେ ଯଦି ନାଇଁ ପାଇମି ଧନ ଗାଁ, ଆଗୋ ତୋତେ ଯଦି ନାଇଁ ପାଇମି ଧନ ଗାଁ, ଯିମି ମରି ଯିମି। ଆଗୋ ରାନୀ, ଓଏ ଗୋ ରାନୀ, ପରଗୋ ପରଗୋ ମାନି, ତାର୍ ବିନା ଝୁରା ଦେବ, ତାର୍ ବିନା ଝୁରା ଦେବ, ନାଇଁ ରୁଚେ ଅରନ ପାନି। ତାର୍ ବିନା ଝୁରା ଦେବ, ନାଇଁ ରୁଚେ ଅରନ ପାନି। ବାବରେ, ମୁଇଁ ଗୁଟେ କଥା ଭାବୁଛେଁ। କାଣା ଭାବୁଛେଁ ଜାନିଛ ଦା? ବାବରେ, ଆଗୋ ଯେତେ ସୁନ୍ଦର ଅଛେ ଦୁନିଆ ଭିତରେ, ଏ ସତେ ତାର ଦିହେଁ ଦେଲା ଭରି। ବାବୁ, କାହିଁ ଜାନିଛ ଦା? ଏତେ ଯେତେ ସାରା ସଂସାର ଯାହା ସୁନ୍ଦର ଅଛେ, ଭଗବାନ ଯେତେବେଳେ ତାହାକେ ଗଢ଼ଲା ଯେନ୍ ଦିନେ, ତାହାକେ ଏକଲା ଗଢ଼ିଥିବା, ମନ ପ୍ରାଣ ଭାବ ଭକ୍ତି ଦେଇକରି। ଗୁଟେ ଦିନେ। ଗୁଟେ ଦିନେ ତାହାକେ ଏକଲା ଖାଲି ଗଢ଼ିଥିବା। ଏକଲା, ଆର୍ କେ ସେ ଦିନେ କାହାକେ ନାଇଁ ଗଢ଼ିଥିବା। ଏ ଭଗବାନ। ବାବରେ, ପୁରା ଅରୁଆ ଚାଉଲ ଅନ୍ଧାରେ ଥିଲେ ବି ଉକିଆ ଲେଖେନ୍ ଲାଗ୍ସ। ପୁରା ଲାଇଟ୍ ଲେଖେ। 16 ଶସ୍ତ୍ର ଗୋପୀମାନଙ୍କର ମଧ୍ୟରେ ଥିଲେ ମଧ୍ୟ, ବାବରେ, ସେ ବାରି ହଉଥିସ। ହଁ, ହଁ। ହଁ, ହଁ। ଆଗୋ ଯେତେ ସୁନ୍ଦର, ଆଗୋ ସେ ଯେତେ ସୁନ୍ଦର ଅଛେ ଦୁନିଆ ଭିତରେ, ଏ ସତେ ତାର ଦିହେଁ ଦେଲା ଭରି। ଆଗୋ ଯେତେ ସୁନ୍ଦର ଅଛେ ଦୁନିଆ ଭିତରେ, ଏ ସତେ ତାର ଦିହେଁ ଦେଲା ଭରି। ଇଟା ମୋର୍ ଫାଟି ଯାଏସି ଗୋ, ଧନକେ ମୋର୍ ଦେଖଲା ବେଲୁରେ ନେଇ ହରି। ଆଗୋ ଯେତେ ସୁନ୍ଦର ଏ ଦୁନିଆ ଭିତରେ, ଏ ସତେ ତାର ଦିହେଁ ଦେଲା ଭରି। ଧନକେ ମୋର୍ ଦେଖଲା ବେଲୁରେ ନେଇ ହେବାର ଦମ ଧରି। ରାନୀକେ ମୋର୍ ଦେଖଲା ବେଲୁରେ ନେଇ ହେବାର ଦମ ଧରି। ଆଗୋ ବିପିନ ବୋଲେ ଯଦି ତାକେ ପାଏମି, ଆଗୋ ବିପିନ ବୋଲେ ଯଦି ତାକେ ପାଏମି, ଏ ଆଜି ମରିଯିମି, ମରିଯିମି। ବାବୁରେ, ଯଦି ଆଜି ତାହାକେ ନାଇଁ ପାଉଛେଁ। ତୁଇ ମତେ ଛଡ଼େଇ ଆନଲୁ, ହେଲା? ହଏ। ମୁଇଁ ତାକର୍ ନାଇଁ ବଚେ। ହଁ, ହଁ। ଆମକୁ ଆଜି ଜେଲକେ ଢୁକାବାର ପ୍ଲାନ୍ କରିଥିଲା ଇଏ। କାଁ ହେଲା ଜେଲ? ଇଟା ଯେମିତି ଉଚି ହେବ। ହଁ, ହଁ। ଆର୍ କାହାକେ ଦେବେ ବୋଲଛି ତ, ଆମକୁ ତ ନେବେ, ଫାଣ୍ଟି ପାଖେ ଅଛେ ବଲାଙ୍ଗେ। ହେନ୍ତା କାଁ? ହଁ। ତତେ ପହଲା ଢୁକାବେ? ପହଲା ମତେ। ହଁ? ତାରପରେ ସୈନ୍ୟ ସାମନ୍ତକୁ। ହେନ୍ତା କାଁ? ହଁ। ହେନ୍ତା ନାଇଁ ରେ ବାବୁ, ମୁଇଁ ଲେଖି ଦେଇଥିମି ଯେ କାହାରି ଦୋଷ ନାଇଁ ବୋଲିକରି। ହଁ, ହଁ, ହଁ। ବାବୁରେ, ଆଗୋ ବିପିନ ବୋଲେ ଯଦି ତାକେ ନାଇଁ ପାଏମି, ଆଗୋ ବିପିନ ବୋଲେ ଯଦି ତାକେ ନାଇଁ ପାଏମି, ଏ ଆଜି ମରିଯିମି, ଯିମି। ଆଗୋ ମାନି, ମୋର୍ ଗୋପର ଗୋ ମାନି, ତାର୍ ବି ଧୁମ ଗୋ ନେଇ ରୁଚେ ଅରନ ପାନି। ଆଗୋ ରାନୀ, ମୋର୍ ଗୋପର ଗୋ ମାନି, ବିନା ଝୁମୁରା ନାଇଁ ବନେ ରୁଚେ ଅରନ ପାନି। ହରି ଆସ ଦୂତୀ ଗୋପପୁର ଲମ୍ପଟି, ଜାଣୁ ନାନା ଯନ୍ତ୍ର ମନ୍ତ୍ର କଥାଟି। ହରି ଆସ ଦୂତୀ ଗୋପପୁର ଲମ୍ପଟି, ଜାଣୁ ନାନା ଯନ୍ତ୍ର ମନ୍ତ୍ର କଥାଟି। ଆଉ ମୋ ପୂର୍ବ କଥାକେ ନ ଜାଣୁ ତୁହି। ଏ ଧନରେ ମୋ ପୂର୍ବ କଥାକେ ନ ଜାଣୁ ତୁହି। ଏ ରାଧାକୁ ଭେଟାଇବୁ ପ୍ରାଣ ସହିରେ, ନହେଲେ ଗଲା ଜୀବନ। ଆଗୋ ଆସ ମୋର ଦୂତୀ ଗାତର ମନୁ ତେଜି ଶଙ୍ଖା। ଆଗୋ ଆସ ମୋର ଦୂତୀ ଗାତର ମନୁ ତେଜି ଶଙ୍ଖା। ଦୂତିକା ଗୋ ମୁହିଁ ଚାନ୍ଦ ମୁହିଁରେ ମତେ ଅନଙ୍ଗ ଦେଲାଣି ଧୋକା। ଦୂତିକା ଗୋ ସୁନା ମୁହିଁ ଚାନ୍ଦ ମୁହିଁରେ ମତେ ଅନଙ୍ଗ ଦେଲାଣି ଧୋକା।